ສາທຸ. ພຸດໂທ ທຳໂມ ສັງໂຄ ນະໂມ ພຸດທາຍະ. ສາທຸເດີ. ພະອາຈານໄດ້ໄປສະແຫວງບຸນຢູ່ປະເທດອິນເດຍ ມາຮອດວັດຮອດວາແລ້ວ ເອົາບຸນເອົາກຸສົນມາຝາກ ເອົາບຸນເອົາກຸສົນມາໃຫ້ອອກຕົນຍາດໂຍມ. ຂໍໃຫ້ໄດ້ບຸນນຳກັນເດີ. ຂໍໃຫ້ມີຄວາມສຸກຄວາມຈະເລີນ ໄດ້ມາຮອດມາເຖິງວັດວາແລ້ວກະດີອົກດີໃຈເນາະ. ສາທຸເດີ. ມື້ນີ້ປາຕິຫານມີຈິງ ລັດຄິວລວຍໃຫ້ລູກໃຫ້ຫຼານແດ່ເດີ. ພະພຸດ ພະທຳ ພະສົງ ພໍ່ປູ່ແມ່ຍ່າ ເທບໄທເທວາ ສິ່ງສັກສິດທັງຫຼາຍ ລັດຄິວລວຍພິເສດ ພິເສດໃຫ້ລູກໃຫ້ຫຼານແດ່ເດີ. ສາທຸ. ປາຕິຫານມີຈິງ ເຖິງຄິວຄຸນໂຍມລະນາ. ເສດຖີຄົນໃໝ່ ເສດຖີຄົນຕໍ່ໄປ ຂໍໃຫ້ເປັນຄຸນໂຍມ ນ້ອມຮັບ ສາທຸ. ຂໍໃຫ້ພໍ່ປູ່ແມ່ຍ່າ ລັດຄິວລວຍພິເສດ ພິເສດໃຫ້ລູກໃຫ້ຫຼານແດ່ເດີ. ພໍໄດ້ເງິນໃຊ້ໜີ້ໃຊ້ສິນ ໄດ້ເງິນໃຊ້ຢູ່ໃຊ້ກິນເນາະ ໃຫ້ເຮັງໃຫ້ລວຍປັງໆເນາະ. ມື້ນີ້ພະອາຈານຊິມາໃຫ້ເບິ່ງ ໃນການກໍ່ສ້າງຖ້ຳນ້ຳຕົກ ສະຖານທີ່ປະຕິບັດທຳ ທີ່ອອກຕົນຍາດໂຍມຫຼາຍຄົນກໍໄດ້ຊ່ວຍພະອາຈານຈອງເສົາ ຮ່ວມຊື້ເຫຼັກ ຮ່ວມຊື້ປູນ ຮ່ວມຊື້ຊີມັງເນາະ. ດຽວເຮົາມາເບິ່ງນຳກັນ. ຕອນນີ້ນາຍຊ່າງເພິ່ນກໍບອກວ່າ ອາຈານກຳລັງຂຶ້ນໂຄງສ້າງ ກຳລັງຈອດລົງຈອດເຫຼັກ. ຕອນນີ້ເຮັດໄດ້ຈັກເປີເຊັນແລ້ວ ຄິດວ່າ? ຮະ? 50 ເປີເຊັນໄດ້ຍັງ? 40 ເປີເຊັນ. ປາໂທ້ 40 ເປີເຊັນ. ໄປ ເຮົາຂຶ້ນໄປເບິ່ງຊັ້ນເທິງໄປ. ດ້ານນີ້ນ້ຳກໍຈະຕົກ ນ້ຳກໍຈະຕົກ ນ້ຳກໍຈະໄຫຼລົງມາ. ກໍຈະມີເວລາອອກຕົນຍາດໂຍມມາວັດມາວາເນາະ ກໍຈະມີມຸມຖ່າຍຮົງຖ່າຍຮູບ ເພາະວ່າມາວັດມາວາແລ້ວກໍຈິດໃຈນັ່ງສະມາທິສວດມົນພາວະນາ ກໍມາຖ່າຍຮົງຖ່າຍຮູບ. ບາງຄົນກໍມາຂໍພົງຂໍພອນ ແລ້ວແຕ່ຄວາມເຊື່ອ ແລ້ວແຕ່ຄວາມສັດທາຂອງໃຜມັນ. ດຽວເຮົາຊິຂຶ້ນເບິ່ງຊັ້ນເທິງ. ນ້ຳຕົກນີ້ພະອາຈານເຮັດເປັນ 48 ເມັດເນາະ 48 ເມັດຄູນ 10 ກໍຖືວ່າສູງສົມຄວນ ໃຊ້ງົບປະມານມະຫາສານ. ອອກຕົນຍາດໂຍມຜູ້ໃດທີ່ບໍ່ທັນໄດ້ເຫັນ ດຽວຊິພາມາເບິ່ງ. ຕອນນີ້ເຮົາກໍຂຶ້ນມາຊັ້ນເທິງແລ້ວເນາະ. ມື້ນີ້ພະອາຈານກໍຂຶ້ນມາເບິ່ງຊັ້ນເທິງ. ຕອນນີ້ເຂົາເຈົ້າກໍຈອດເຫຼັກນີ້ລະ ກໍຊິເຮັດລົງໄປຄ້າຍໆກ້ອນຫີນນີ້ ແລ້ວກໍຈະໄດ້ເອົາຕາໜ່າງເຫຼັກມາໃສ່ ພໍຕາໜ່າງເຫຼັກມາໃສ່ກໍເອົາປູນ ກໍປັ້ນປູນຂຶ້ນໄປ ກໍຈະເປັນແບບເນັ້ນທຳມະຊາດນະ. ດຽວມາເບິ່ງທາງນີ້. ນາຍຊ່າງເພິ່ນບອກວ່າກຳລັງເຮັດກຳລັງທຳ ຄ່ອຍເຮັດຄ່ອຍເປັນຄ່ອຍໄປເນາະ. ໃຫ້ອອກຕົນຍາດໂຍມ ເຈົ້າພາບເຈົ້າສັດທາໄດ້ເບິ່ງໄດ້ເຫັນນຳກັນ.